ဖက်ကြည့်ပါဦးဘလို့လူမျိုးများဒီနေရာမှာပတ်ပြရတဲ့ရေးထားလည်းမသိဘူးစာသားလေးရတယ်လုံးဝတစ်ခုနဲ့တစ်ခုဆက်ဆက်မှုမရှိဘူးဒီစာလေးတွေဖက်ရတာအရင်ကြီးရတာပဲနော်ဒီနေရာလေးကခံစားချက်ရှိတယ်လို့ခပြေးတင်တဲ့နေရာကိုတည်ရဒီစကားလုံးလေးရေအတိတ်ပဲတစ်ခုနဲ့တစ်ခုဆက်ဆက်မှုကသာတည်တည်နေဆိုရင်တဲအခုလိုရှင်မောနေနိုင်မှာမဟုတ်ဟမ်ဒါဆိုမှဒီစာလေးတွေအတိတ်ပဲကိုသိလို့လားတည်တည်အောင်ဒီတပင်းမှာအရှင်တော်သူ့အမြဲတမ်းလာပြီးရှင်ဖွင့်နေကြတငယ်ချင်းတယောက်ရှိတယ်။အဲဒီလူကချစ်တတ်တဲ့နှလုံးသားရှိတယ်လို့ရိုးသားမှုနဲ့ရိုးအားမှုကိုပေါင်းဖက်ထားတဲ့လူတယောက်လည်းဖြစ်တယ်။အဲဒီလူနဲ့ဒီတပင်းရဲ့ပတ်သက်မှုဒီမှာလာပြီးတော့တင်ငါရှော်ရောင်ဆောင်နေပွာလားဟုတ်မဟုတ်ပါဘူးကပ္ပရရတယ်ဒီမှာကျွန်တော်ကဆရာဖေးရတင်ငါနေပေးလို့လာရှော်ပြီးကဲကဲလုံးချုံဆောင်နေပွာနေကွာအခုမဆရာတော်ကြီးကလေငါ့ကိုခေါ်ခိုင်းလိုက်တော့ငါလည်းလိုက်ခဲ့ဟိုကျွန်တော်တင်ငါရှော်လို့မပြီးသေးဘူးကပ္ပရရကပ္ပရရရင်သွားနေလိုက်ပြီးမှဆရာတော်ကိုလိုက်ခဲ့မယ်လို့ရှောက်ထားပေးလိုက်နော်ကပ္ပရတော်တော်သွားနေကွာရေဒီမှာမင်းအကျင့်ကငါတိပီးတာနော်ဟိုလိုလိုဒီလိုမလုပ်ပါနဲ့ဟိုဆရာတော်ကောက်ခိုင်းနေတယ်အခုပဲလိုက်ခဲ့ဟုတ်လားဟိုကျွန်တော်ပြီးအောင်ရှော်လာမှာပြီးမှလိုက်ခဲ့မယ်နော်ကဲဒီတော့ရှော်နေတော့လာလိုက်ခဲ့နော်မဘူးကပ္ပရကျွန်တော်ပြီးမှလိုက်ခဲ့မယ်ကပ္ပရပြီးအောင်ရှော်လာဆရာတော်စောင့်နေတယ်လေဆရာတော်ပြောလိုက်ပြီးပြီးမှလိုက်ခဲ့မယ်လို့နော်အေးဗာမင်းပဲပြောတော့နော်မင်းပဲလိုက်ပြောလိုက်လားဒီမှာပါလေလောက်ခါလှမ်းကပ္ပရဆရာတော်စုခွင့်မယ်လားဗာလေးပါပဲပေါ့ကိုပါဘူးခွာလေးလေးမှာပါလေဖူးခွာရဲ့လိုက်ခဲ့နော်အင်းSit down, sit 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 down, sit
ဒီကိုဝင်တာရှင်တာတောင်းဝင်မယူဆိုလို့စစ်မရွာထဲမှာရှက်ပြီးသိလိုက်မယ်ပြန်လေရနေကနေတော့ဓာတ်ပြီးဘယ်ဖောင်းနေရှာလာလဲကိုမောင်မသိတာငါ့ကိုလည်းမလုပ်တာထုံးနေတယ်အေးဒီမှာငါကူးသွားမို့နေတဲ့ကနေရှိရတဲ့ပြီးတော့ရတော့တရားလုံးသိပြီလားရှင်တဲ့ကမှာဥပဒေနဲ့ပဲရှင်းမယ်ရှင်းနေရရှင်း ကြည့်လို့မဆိုင်တာဟဲ့ကောင်လာတယ်မစ္စကားကိုပေါ်ပေါ်တန်တန်မပြောနဲ့တစ်ဖက်ကမိန်းကလေးမှာနင့်နာစရာအများကြီးရှိဟုတ်ပါရဲ့ဦးလေးရဲ့ဒီပိုက်ထဲကကလေးကလူလောကတွေကိုရောက်လာရင်အဖေရှိရသားနဲ့အဖေခေါ်ခွင့်မရတော့မှဆိုလိုပါဦးလေးရဲ့ဒီကိုဝေတော်ဝင်ယူခိုင်းပေးပါနော်ဦးလေးရဲ့ဦးလေးလည်းတော်ဝင်ယူခိုင်းစေချင်ပါတယ်သမီးဒါပေမဲ့သမီးတိရတဲ့အတိုင်းပဲ ဒီကောင်ကလုပ်ကိုမင်မင်ရလုပ်တဲ့ကောင်မဟုတ်ဘူး။သမီးတို့ဒီကောင်တောင်ယူနေမှာမဟုတ်ဘူး။ရှင်ဒီလိုဆိုရင်ကျမဒီကောင်ဝင်ရောလင်ကောင်မပေါ်ဝဲနဲ့မွေးရမှာလားရှင်။ဟုတ်အဲ့လိုလည်းမပေါ်ဘူးသမီးရေ။ဟုတ်ဘူးလောလောဆယ်လေ။ဘာမှမသိကြုံလေ။ဒီကောင်ဝင်ကိုဖျက်ချတာလေ။ဟိုဒီကောင်အလုပ်မင်မင်ရဖြစ်လာတဲ့နေ့ကျရင်သမီးတို့နေ့ကဦးလေးပေးသားမယ်။ရှင်ဦးလေးတကယ်
ဟုတ်ဟုတ်တမီးဟိုလောလောဆယ်လေဒါတမီးတုံးလို့ဆွဲလို့ရအောင်ဒါလေးယူရမယ်နော်ဟိုကိုင်းကဘာမှမပတ်တတ်ဘူးနော်ယူပါတမီးယူလိုက်ပါတမီးတုံးလို့ရအောင်နော်ကျွန်တော်ရရတော့ခုတ်လာတာကျန်တယ်ဟဲ့ဖိုးခွာပါလေဟိုဒေါ်လေးကျွန်တော်အထင်းနဲ့ခုတ်လာတာရရတော့လာပြီးရရနာမယူလို့နေလို့အမလေးလောတာပေါ့ချထားခဲ့ခင်းနေချထားခဲ့မေးပါလေအိမ်မှာလည်းရှိရလေပါနေစမ်းပါခဲ့ချထားခဲ့ပါဟုတ်ကဲ့အဲ့ကျွန်တော်ဒေါ်လေးတောင်တဝက်ထားလိုက်မယ်လို့လို့အမလေးပေးမယ်ပေးလေအကုန်ပေးမှာပေါ့ဖိနေတဝက်တုံးချခဲ့လာဟုတ်ကဲ့ဟုတ်ကဲ့ပါဒေါ်လေးအဲ့တော့ကျွန်တော်ကုန်ချရအောင်မယ်နော်
ဒီပြီးတော့ရွာထဲလိုပဲဝိုင်းတောင်းလို့တပြီးတော့ပေးခဲ့လိုက်မိကြပါဗျာ။ဟာအဲ့ဒီလိုမျိုးလဲတပြီးတော့ဖြစ်နိုင်မယ်လို့မစင်စားမိလို့ပါရှင်ဗျာ။မစင်စားလို့ရမလား။ရွာလူတွေကတပည့်ကြောင်လာပေးပြီးတော့မင်းတို့တေရောက်ခိုင်းနေတော့ကျဲစုရှင်မှတ်နေနဲ့။မင်းတို့တတော်ငါကြိုးလည်းဘူးစောင်းတော့တာတော့ခေါ့။ကြာရင်တော့မင်းတို့တေရောက်မယ်။ကပ္ပရီ။ဒီကောင်လည်းရွာခေါ်လာတာ။ဒီမှာဗျာ။ တော့အောင်လို့မရှိတော့ဘူး။ကျုပ်ကဒီပါလုံးပေါ်မှာစေနာထားပြီးလုခဲ့ပြီ။အဲကျုပ်မာလာကပ်ပြရရပြောလာမှာ။မာရမှာမဟုတ်ပါဘူး။မင်းစေနာထားတယ်ဆိုတော့ဟုတ်ပါရဲ့။ဒါပေမဲ့မင်းစေနာထားတာတပတ်တက်ဖြစ်နေတယ်လေ။အဲ့ဒါကြောင့်ကြောင်းမှာဘယ်တော့တောက်ကရောက်လဲ။ဟမ်။မင်းလူရစုအတွက်စေနာထားတာ။မင်းအဲ့လူရစုရဲ့ကျေးဇူးရှင်ပဲဖြစ်မယ်။ တခြားလူတွေတို့ကတော့မင်းလူစိုးလူမိုက်မင်းကလေမိသားစုရှိကြစမ်းမင်းကတပိုးလေးကြည့်တယ်နွားလောက်ကောင်မျိုးကွာနွားလောက်ကောင်မျိုးမင်းတော့မကြည့်နဲ့မကြည့်နဲ့ခမင်းကိုပြောနေတယ်အားရပဲရှိတယ်နောက်ဆုံးမင်းစင်ကြီးကွာဆရာပဲပြောချင်တယ်ဒီနေ့ကရန်ဝယ်နေတဲ့တကယ်ကြီး ငါတိရလို့စေတာနဲ့တင်းစီလိုက်ဘူး။ငါရက်ခဲရတယ်ကွာ။ကပိရရရဲ့ငါကလည်းကူပြောမပေးဘူးကွာ။ငါ့ကိုမင်းကတဘူလေးကြီးနွားပဲဖြစ်ပါလေ။ငါလည်းဘယ်လိုမှမလာမင်းသိပါတကယ်ကြီးက။ငါတိရလို့စေတာနဲ့ငါကြီးရဲ့ဆိုတာပြင်လည်းသိပါတယ်ကွာ။ရောက်ကြရင်ငါလုံးမဘူးကွာ။ငါလုံးမဘူးသာမင်းသိပါတယ်ကွာမင်းက။ ပြီးတယ်ဦးလာမင်းကမပြီးတော့ပါတော့လေမင်းပြီးရင်ဟိုဘက်မှာရေရခတ်ရအောင်မှာငယ်ငယ်လို့ငယ်ငယ်လို့ကြာလိုက်တာတခါလေးဟုတ်ပြီးတော့လေအော် မင်းဦးလေးပေါ်အလှူအတွက်ကိုဖုန်ကြီးကြောင်ခိုင်းလိုက်တာပေါ်မလားလို့အတော်ကလိုက်ရအောင်မှာဩဒါနဲ့ရေနာရှိလာတော့လေရှိပါတော့အိမ်ထဲမှာဆန်ရွေးနေတယ်သွားလိုက်ရောရေနာကိုဝမ်ဘာကူလို့ပြောင်းလဲဩဘာမှလို့ဆရာမရှိတော့ပါဘူးမကိုဖုန်ဖုန်ခိုင်းလိုက်တာနဲ့အားလုံးပြီးနေပြီဩရေနာလေကိုခိုင်းပါဆိုမှဘာလို့သူ့ကိုခိုင်းတာတော့ ဘာမှလို့ဆရာမရှိတော့ပါဘူးမကိုဖုန်ဖုန်ခိုင်းလိုက်တာနဲ့အားလုံးပြီးနေပြီဩရေနာလေကိုခိုင်းပါဆိုမှဘာလို့သူ့ကိုခိုင်းတာတော့ဩဘာမှလို့ဆရာမရှိတော့ပါဘူးဆိုမှထမင်းဟင်းနေတာအောင်မှကြက်နေပြီဘိုက်ဆိုင်တခါလေးစားပါဟာစားမှာဟောရေနာကျွလို့စေကိုစိတ်တောင်စားရသေးတာဟဲ့အော်အော်ကိုဖုန်ကဘာဖြစ်လို့လဲထင်းမိသွားလို့လားမင်းကဘာနေရရှိရှိပြီးတော့နားနေလို့ဗျာဩဟဲ့မင်းဘာလို့ရှိအဲ့လိုလဲ
毛娃不就老长大了，毛也哪里样嘞？跑出来的，他现在老走，可能明天不这样的走，阿不走也哪里嘛，我呀，哎呀，我你们来留呗。哎呀，那是俺爹叫俺娃，明天你让俺娃多好吃嘞，不是我弄的。这么嘛，过来人家。这个就是嘛，你们说是，就是说这个这样子的话，不要来的，这个楼梯楼下就是这样嘛，不拉就还留留嘞，这个太挤逼了嘛。哦，明天早上楼都进来了，来给，明天起来给他把身上拿出来呀。啊，这样嘞，来主管来，这等等一下，我给他，他不上。你来没得？没有嘛，没，俺表弟是个白光的，我的，如果我也不的。
这里的你老李都来搬东西走了，就今天都没人回来。哎，哎，对嘛哩，哥话嘞，人家我说，我来帮你吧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 ，我来
เซมเปียวอืมละกาเนี่ยง้าโหลาไต่ไข่นี่จ้ะดิอ่าเสร็จสิได้น่ะลุกไล่ลัวกုံลงโมมี้หลอกกองเนาะมั้ยอ่าไอ้ผิดเนี่ยแหละพี่อ่ะละกาเนี่ยจ้อมาไปถั่วเนี่ยอัตตุบาเลยพี่อ่ะอะคู่เซมเปียวเลยน้าเซมเปียมาบ่คู่แลจิดีตะตะไม่เปียวเนี่ยเสร็จตะตองซ้าลงบ่กองชื่อเนี่ยเว้ยดีเซมเปียเลยอ่ะ เอซีโหล่ะเอซีไหนบ่เฮ้กอไอ้เดมมาเมเลปาเดบ่ะจรุ่ยบ่ะฮะพี่อะไรมาใส่น่ะกะไรล่ะข้อพี่อะไรไม่ซีวะเป็ดได้จรุ่ยเลยลาบีดีบีน่ะต่ายพี่อะไรเฮ้กอมีบีต่ายโหนี่มากะบุตะเจมมาโชว์ปิดเช่นน่ะนี่ซะหมอเมียบ่าจ้อง ง่ายเป็นไปเหมี่ยวหมองเยตะมี้เนี่ยมาตอปัดตะเนี่ยปัดตะเด้สู่ราอจองเมียวๆชื่อเด้พี่เอ้ยอะไรอภิเอ้ยสู่ซะหมอบ่าจ้องหาตั่วพี่ดีโลเล่พี่อ่ะอู้เมียหมองสู่เด้ปู่กูอ่ะพี่โหยกอ่ะเมียวๆตัวอ่ะลงเนี่ยหมดล่ะไอ้นี่ปู่กูพี่กูซาตากระเลซาฉิไปบ่เฮ้ดีโลชื่อเด้พี่ อุ้มยามองสุดเลยปู่กูอ่ะพี่โหยกอ่ะมีมือตัวลงเนี่ยหมดล่ะไอ้นี่ปู่กูพี่กูซาตะกระเลซาฉิไปบ่ลูกไอ้นี่ปู่กูเนี่ยตะมีเจรณาโอ้จุ๊ยะลุษิอสีโอซาอตากูเมียวจะน่ะอยู่คว่ําเก็บไปเลยบ่พี่อ่ะนี่ต่อไล่กันก็ตากว่า ถ้าจ้องงาเมียวปูมวยตรุมวยท่าล่ะแพ้ยะตะนาเนี่ยตะนี่ตะชาล่ะล่ะเนาะโอเคเฮ้ลูกไหนอ่ะอัจฉะเนี่ยตื่นตะนี่จะโปวิ่งล่ะล่ะตะจ๋าแฮ้ก้าวไม่เนาะนี่รู้เปล่าจะไม่รู้ป่าวงาล่ะงาตีเตะแต่แม้นี่รู้เปล่าตรุรองาอัจฉะเนี่ยไม่ตื่นเอามาเนี่ยงาหลั่นญาเลยฮะ เนเน่กูลาเรเลยบาดุลุผิดนี่จ้ะมะล่ะอ้าวตอกตองเนาะนี่เนาะตัวงาโอ้ใส่ตนาทาพี่คือซ้ายเดซอรองละบาเวนี่เนาะเปียมาเวเลยตุนยาเหาะเทนจีจีเทนกองเนาะแมถ้าซอยกูลาเนเน่บ่ฮู้ใส่นานี่โหคว้าเน่บาเลลุ่มะล่ะฮะตอกจ้อเนาะงาบ่มะซ่าเนาะงาใส่ซูไล่มามะเล่มเล่มเล่ใส่ตัวมะซูไล่บาเน่เฮ้มะซ่าเน่จ้องาโหมะซ่ารอบาหุบล่ะเนาะฮะฮึตัวมาคูคายลา กูไกลได้เอาตาเลยมั้ยเนาะทําไมล่ะเอาตาเลยเฮ้เฮ้ต้องยิงขึ้นไปจ้าอ๋อเลยตาไปตาไปนึกๆเนาะเสร็จละเสร็จละเอาเสร็จละชิกขึ้นเลยอ่ะโอเคอ่ะกูเลยบ่ลุกขึ้นเลยจนเข้าไปมั้ยเข้าได้ไปบ่ยาดิมายืนๆเนาะเข้าไปมั้ยนะ กูพ่อว่าจ้ากูพ่อว่าด้วยชนะไม่พูดไปได้ป่ะเฮ้
โอ้จะน้องไม่อยู่บ้านอยู่เจ้าเจ้าจะสูบที่แต่สีนั้นได้ลาลูกไปอ่ะว่าไอ้ไม่รู้จะมาเอาไปอ่ะไม่เข้าป่าวเจ้าจะน้าเลยที่ได้กูพูดความไม่รู้เรื่องต้องรู้อย่างลูกไปอ่ะเนาะไม่รู้จะรู้ว่าจะทำไม่รู้ว่าไม่รู้ว่าเนี่ยจิตติดมาเนี่ยอยู่บ้านกูพูดความแก่อยู่บ้านแต่ว่าอยู่จะไม่รู้จริงโอ้จะน้าจะน้องสีนั้นที่ลูกไปเจอเนี่ยส่วนใหญ่มันจะได้ทุกเราไปบ้างละมาเตียครับบ้าพี่เลยจะน่าเสียคืออ่ะจ้าก็พูดความด้วยฉันให้เลสังเลสังยังไงจะโดนเลสังพี่ว่าอะไรกันพี่ยังไงเสียเลสังใหญ่ฮะเลสังใหญ่เลสังใหญ่พี่เลสังใหญ่พี่เลสังใหญ่พี่ขาพาเลยดิมาแต่แน่แน่ที่มาพาเลยไม่จีเลยเซ่งานเล่นสองยาละเอ้กว่างาเย่ชี้อะไรเจนอะไรอะไรงาแม่เดียเล่นสองสุบิโอฮารีเล่นไก่หมอลี่งาปีเลยนะกว่าชีตาบอกว่างาเย่พี่ละเอ้กว่าข้าพาวาลีฮารีเนี่ยเลยงาเป็นห้องมันไม่เลยยามาหมู่เราตั้งแต่เนี่ยเจนเอ้ยอีว่าเอ้กว่าเฮียเฮียမင်းကမနာလို့ပြနေတော့ငါလက်ကစားပါကွာ။တကယ်ကြီးထုံးလိုက်တိုင်းလေငါမေးဟောဒီရင်ခွင်ကြီးရဲ့မှာမှတ်တမ်းတင်လာအောင်မယ်ကွာ။ငါ့မှာလေလွားစရာရှိရှိပျော်စရာရှိရှိရင်ဖွင့်စရာဆိုလို့မိတယောက်ပဲရှိရာတကယ်ကြီး။အဲ့တော့လေငါမှတ်တမ်းတင်မယ်နော်။မေးစိတ်မစိုးအောင်တော့အေးစိတ်တော့ရချစ်တယ်တော့ไอ้สกูยังไม่หนาวเลยเนาะเฮ้ยนี่บาบ่ล่ะเลยเฮ้ยนี่อ่ะแล้วนี่ๆๆเนี่ยคุยปะนี่ปะมีบาเลยโอ้มานี่ชิๆๆส่งนี่แหละต่อละทีมาเลยลินี่พี่ตายเลิกกันไว้เลยเฮ้ยตอมมานี่นี่น้องก็พกข้าวเนี่ยมาซ่าเนี่ยหรองาเปล่าท่าเหรอเนาะจอบีจอบีฮะงานี่น้องเนี่ยอ้าวไม่หลุดหรอกงาสกันน่ะไม่เปล่าเนี่ยเออเข้าไปบาเลยนี่อ่ะแหละเนาะไม่ต้องอยู่ตากันมาล่ะจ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 ะนานี่เยกะซีนี่อ่ะเว้ยกูอะไรอยู่เปียวบ่กูอะไรไอ้นายเราไลค์กับปุ๊บไปมาบ่ยะนาลีเย
ใช่ป่ะเลยกูน่ะดีเลยอะคือสกาเนี่ยเดี๋ยวนี้เจ๊สุดเลยจริงๆล่ะป่ะดิရှင်สกาเนี่ยเนี่ยไม่บอกเจนน่ะเลยใช่มั้ยเนี่ยล่ะเลยสีตนาเนี่ยโหลไปจินน่ะสีตนาเนี่ยตัวสุดโหลชิงเลยกูน่ะดีอ่ะเมมโมตองเผ่าผัวสัจจะวะไรอยู่เว้ยเผียงเนี่ยแลอะไรอ่ะลุบไปมาอ่ะไปล่ะเปลี่ยนใส่ไก่ลูกอ่ะရှင်ตึกเลยป่ะเนาะไก่มาก็มากูล่ะถึงเนี่ยคณะนี่ป่ะ ဒီမှာရှိတာမင်းကလေးနဲ့ရောက်ခဲ့လေညီမတို့ရဲ့ပါလာတဲ့ရေကိုလေးကိုလည်းကိုကြီးဖြစ်ပြီးသားပါလားနော်အဲ့တော့မူနေညီမလေးကိုကြီးဖြစ်ပြီကိုကြီးကျော်ဖြစ်ပြီအေးနေလေညီမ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 ည
Tembi. Si? Aku dah lo tembi cilan ni. Tuara lara tak asyik ni dah tembi. Cia dah mayu rong ni dulu. Allah pari dia pilih dah mung. Apa harus tembi yuk sim cak? Apa le? Tembi yang main lebe. Lagi nak pasal lo le. Lagi nak lo apa lagi kan de? Tapi me, oh jual ni lah. Lagi sudah kau ni lo tembi bapa tak sini lo. Apa macam cak lah? Apa le? Kau tu ni nanti minyak tak boleh buat kini aku. Aku dah tak boleh, nak dah tak boleh sana mau apa ni ni? Tak boleh sana, tapi dah leto. Suai-suai jenis tak dor niat deh. Lari nu amiwa, cemek ni mek mama hok dah. Di tayo alam macam tu minyak tu rata nasulu. Lari dia aku benih ni. Hei, tasi. Kau tak minyak ni? Tak minyak ni, di luar kan tu biasa lah. Luka apa ya? Aduh, kau muda niat luar ni tapi dok ayo dua ni mesti lah. Aduh, kau yang siapa le? Jauh tak mihu le? Tenang tenan, tetap long tanai na. Lari no bersih deh le, tolong tuh la. Ada tuh miba cina dah. Tuh cina dah mau. Ayo kau kerja je, ujang ya bau. Baru kau mah tunggal ujang ni kau mihu mahu. Ah, tolong bawa panai me. Tapi ni kau lari apa? Tetap mahu mah mesiu. Tapi kalau tuh bau juga hobi la. Kau mah tapi ni malah lu sambil jalan ni, tapi tuan lah me. Panai me no, mah jam sih me no. Me kenapa? Ni lu kaya, tuh tiga. Ni apa baru lu? Oh, siapa lu? Ah, ngalu ni ngalu ini lah meno. Tapi siapa lu sahaja sahaja. Oh, ngalu ni meno. Malay topa, topa. Ni ni nak tahu ni lu. Malay topa, topa kat jauh pinje. นี่มาเนี่ยมาไม่ได้เล่าไม่สุดอะไรนี่พันลูกเนี่ยอ๋อจะไปยังไงดีมากโจก้าจวนเร็วตัวพี่ว่าเราจะไปดูได้ใช่ไหมตุลุระไปเดินทางจีริลุมาสายมาเต่าอยู่เนี่ยสุดอะไรเนี่ยไอ้ลูกสุดอะไรก็เก่ามาเลยว่าแต่แม่กูเนี่ยสู้ยงแม่เต็ดเต็ดสุดที่เป็นมิจฉาตัวมิวสิชาบีรบเปลี่ยนเป้าโลมาอะไรแบบที่เป็นสิ่งนั้น เนี่ยนั่นเองมองนี่แค่ที่ภาษาเรียนมีบาดุงกับพี่ใหญ่ติดจริงหรอล่ะโอ้ติดจริงนะพ่อกับพี่ใหญ่เสียรูปยังไม่เปลี่ยนเลยจูบยังไม่หายเลยโอ้ไม่เปลี่ยนบ้างกว่าเปลี่ยนเจ้ากับที่ภาษาไม่สู้ยี่ห้อเจ๊ชี้อ่ะน้าย้อนเรียกตัวตั้งสิ่งเดียวมาอ๋อติดจริงพ่อตัวตั้งสิ่งเดียวมีเจ้าหน้าที่มูลใจเจ้ากับช่วยเลือกสู้เว็บบูเดสู้ได้ก็ไม่จบพ่ออ๋อคุณพ่อไม่รู้พ่อ มามาดูนั่นหลังชนนี่พี่ฮะพี่รู้เลยก็พี่ใหญ่เลยฮะไม่จริงไม่ต้องมูดอะไรเลยไม่มูดอะไรหรอกบาทูมาเลยไม่ดีปัญหาในนั้นตู้เลยสองปีหรอไม่มาที่อะไรพี่มามาบูหนอฮัลโหลมาที่อะไรเลยก็สุริบาผู้ก่อเหตุก็สุริบาเนาะสิบาก็พี่ใหญ่ช่วยพี่หน่อยช่วยอะไรมูอะไรปกติเราดำบูหนอเช่นนั้นที่เอาเท้าไปสู้สิเรื่องมูจะไปดูได้ช่วยอะไรตัวเช่นนั้นที่เอ๋ตู้ได้จะไปเลยสองมาที่อะไรพี่มามาก็พี่ใหญ่จะไปสู้ได้จะเอาเช่นมาบู
ြင်နေတာကိုနော်ဟာဇိန်ခံကားဘုရားမမလေးနိုင်ဘုရားတယောက်ကိုကလေးတယောက်ကိုချစ်တယ်ဆိုတာလေအမဗီဒီယိုရုပ်ရှင်ထဲမှာပဲရှိတယ်မင်းဘုရားเนี่ยအဝေးကြီးနော်အဝေးကြီးနောက်ဘုရားသူ့ဘီးနားမှာအယောင်ဆုံးပြားပရုံเนี่ยဝဲနေတာမင်းဘာရောင်းမှမရှိပဲမင်းသွားလို့ဘာလုပ်မှာလဲမင်းအတောင်ကျူးသွားမှာခေကူနော်နောက်ဆုံးလိုက်ဟုတ်ပြီနောက်ဆုံးလို့မရတော့ဘူးခပြရည်ဖုခွနောက်ဆုံးလို့မရတော့ဘူးဖုခွနောက်ဆုံးလို့မရတော့ဘူးဖုခွရဲ့ဟိုဒီနှလုံးသားလေးကိုရန်သာတိမ့်ပိုက်ပြလိုက်တော့ရုံးထွက်လို့မရတော့ဘူးကျွန်တော်ကြိုရမ်းချစ်တာ
ပြီးရောလေရှင်နာကကျုပ်ကိုလက်ဆောင်လေးတစ်ခုပေးထားတယ်တိလာရပါတယ်တိလာဒါဘယ်သူပေးထားလိုက်ထင်လဲရှင်နာကကျုပ်ကိုလက်ဆောင်ပေးထားတာကပိရေတကားရပြအယံဝေးရပဲလင်မုန်းနဲ့တားအားရပဲသူ့ရဲ့နှလုံးသားထဲမှာကျုပ်မရှိဘူးဆိုဒီလက်ဆောင်လေးဘယ်ပေးမှာရောကပိရေတိလာကျုပ်ချစ်တယ်ရှင်ထဲမှာရှိတယ်ကျုပ်သိတယ်ဟာသူ့ဝယ်ပေးမှာမင်းဒီစက္ကန့်ကိုခရီးတက်ချင်နေမင်းချွေးနေစာတွေမင်းရင်းလိုက်တော့မလို့လားဟာခပြေရကဘာတက်လာကြတယ်မင်းရင်းမပါဘောပြကျုပ်ချစ်တော့ဆိုရင်းမပါဘာဖြစ်လို့ရင်းပါပဲဒီခေါကကံကောင်းပါစီဘူးကံကောင်းပါစီဆရာလာတင်တို့ဆုံးချက်ကတော့လက်ဖြားခါလောက်တယ်ဗျာတိကျတော့ကာလာသားကြီးအနားတော်ကတ်လို့မရတဲ့ယန္တရာလေးကိုဆရာလာနေပါမလေးပဲရွှေ့ရသေးတယ်ဟိုပျော်ချခြင်းနေပြီလေဟာမဆက်ခင်ကညှန့်ရှင်နေဆိုတာတံမျိုးပေါ့ကွာဆိုတာလည်းမပြောနဲ့လीနိုင်လည်းကအနူလက်မှမဟုတ်တာရွှေလက်လေးရွှေလက်ဟာရွှေလက်နဲ့ရွှေခွတ်နိုင်တာစမ်းတာကွာဟုတ်တော့ဗောဒီတိုင်းတော့ပြီးနေတော့ဆရာလာတယ်တို့ဆရာကြီးတော့အမြန်လို့တော့ကြတဲ့ရွာရဲ့အနုလက်တွေအဲ့ဒီရွှေကလာတိုင်းမှာဆရာလာတဲ့ဒုဗ္ဗရောက်နေမှာတော့ဟုတ်တယ်ဟုတ်တယ်ဒီကောင်ပြောတာဟုတ်တယ်ဆရာလာတင်တဲ့ယတနာတို့ဟာလေအဆက်ဆက်ရာပြည့်စုံနေစီဝပြိုင်ပက်တွေလေအဲ့တို့ဆရာတို့ကနှစ်ယောက်တဘောကစားဖြစ်ကြည့်လိုက်တစ်ချက်ကုန်နှစ်ချက်ပြန့်နေမဟုတ်ဘူးဗျာအားလုံးတသက်ရာဖြစ်သွားမယ်ဆရာလာတင်လောက်ဆရာကြီးကလုံတော့လက်နှင်းမနေနဲ့ဟာမင်းတို့ပြောတဲ့နေသားဆိုလို့ရှိရင်မတော်တော်ညံ့နေသေးတာဒီနေသားနဲ့ငါခြေနဲ့လည်းလို့မဖြစ်ဘူးကျန်တော့ကအမြန်တော့ဖွင့်ပြောမှဖြစ်မယ我这路要开路，你有多少嘛？俺们开一点行，开一点行，比较好。俺妈退休了，开两米吧。地方没有多少，普通生意强。那比如那边啊？有嘛？绿洲路附近不方便的。地方现在那多比过年了，路连开呢，地方刚开的啊。好吧，那边，比如来了我们追米呗，少来米了吧，那边。这个不过游泳的不高，啊，这追着。ပြီးတော့လေဆိုးရင်ပါဗျာအဆိုးဆုံးကတော့ဟိုရွာရဲလူတွေကင်းကင်းရှင်းရှင်းမနေနိုင်တာပါဗျာဒါပဲပြီးပြောကပ္ပယာကြီးရယ်ကပ္ပယာကြီးနဲ့အနည်းဆုံးနေတာဆိုတော့သူ့ကိုလမ်းမှန်ရအောင်လို့ကပ္ပယာကြီးကိုဆုံးမလိုက်ပါဆွေးချပါဗျာကိုရရီတောင်းရဲ့ဖြစ်တယ်လို့ပြောတယ်။ဒီနော်လေးကဘာမင်းောင်းလေးကိုရရီကိုဖြည့်ပေးမယ်ပေးမယ်နဲ့ခုဒီကိုမပေးသေးတာ你给我摘点呗，你给我尿尿线点，来了。啊，不是线点来的，好好的嘛。嘿，多尿线点，少尿线点，天天。呀，我不理现在，我现在。呀，哎呀，不会那种的呀，不要那种的，来了。啊，放我。你叫他管你叫刘飞来
ตังเงินจ้ะทีนี้ล่าเดนโอภวยอ่ะเจนน่ะเอาไว้ไปแล้วหนอกเสร็จแล้วล่าเดนโอภวยอ่ะหลุยกมาดิสู้งากูเลยตีซุ้มมาก่อนทายแม่งว่ะเจนน่ะกูเลยตรุจีบอยู่นี่ดิโลงาเจนน่ะเอาวินกูญีโลล่าเดนโอภวยอ่ะงาไว้ทูล่ะ เจน่าง่าวดิเจลิ่ดเอาเล่นไม่จริงกูก็เสิมหนาวกูก็เสิมหนาวเอาตังเงี้ยอ่ะเจน่าง่าเสิมหนาวง่าเสิมหนาวง่าเสิมหนาวง่าเวทุกข์แค่เราเปลี่ยนลุกขึ้นไม่ใช่เนี่ยง่าปวดอยู่เสิมหนาวข้าอยากว่าโลกอะไรกว่าจ้าเลย ลงมาเดียวกว่ามาเดียวตั้งไงเนี่ยลงมาเดียวก็ไม่เอาไปยิ้มเพื่อนเราไปตั้ง พ่อว่าจะเรื่องของป่าเลยไอ้เด็กเราโมเดลมาเจ๊ป่าเลยอีกคนยังเอาใจช่วยเนี่ยล่ะเสียแล้วเนี่ยเลยช่วยแล้วช่วยไม่สิบ่อาดูลูกคือยุคงไอ้เนี่ยยังไม่สิบ่อดีกว่าเราโมเดลเลยยังเราเลยป่าตัวดีเลยเสียแล้วเนี่ยยังเราเราเขาพี่ไปเลยเฮ้ยดีกว่าเราดีใจพี่ทารุ่งพี่ตัวแม่ว่าเมียยังเนี่ยสุดท้ายสิยังเราเลยดีกว่าเราป่าตัวเลย ดีกว่าเราปีนี้ฟีมาพี่เสียแล้วเนี่ยเราตัวก็ยังป้อนเนี่ยดีกว่าอย่างนั้นเราไม่ใช่มอเตอร์ไลน์ไม่บ่เสียแล้วดิพ่อมาปุ่มเนี่ยเนาะไอ้ก็อายุเนี่ยเนี่ยเสียแล้วดิน่าจะรู้ว่ามันตัวเสียแล้วไอ้ก็เขาอยู่จุดอ๋อจุดนู้นเลยไม่บุญนานาเลยทุบไปเลยไหมเอาละพูดอะไรเอาไปเลยว่ะคุณอะไรไปอยู่ในบ้านยายแค่ร้องไห้เลย没有，旁边我们的铁路拉的快嘛，来，啊，看那的高位，我不知道是谁家不开那的，明天不要去，一两要的了。好，别，拉了，走。不录片了，别啊，估计等于要录嘛，不就这你们抢来看那的呗？抢来看那，不不会高位，保定一拉也高了，年油费了，我拉也高了。 爷爷，不要那一点，阿爸也讲我再快一点，阿弟讲我再快，就漂亮没，阿爸不要嘞，就我们要过多少钱没表，多少钱没，嘿嘛，你多少钱？再接受了再把我哈，提高你了，六万，他们俩带上你的工龄，没上上的，把娘看不见你，别吃饱了吧。 俺老弟讲的呢，没给你路，你看你呀，哥，你怎么？哎，你怎么样？你不得了，俺爸爸也老着呢，没苗子，少子，俺老老话的嘞。
အဲ့ဒီကြားလေမင်းမတော်ရတဲ့ရောက်ခမကငါရဲ့ပြိုင်မဲ့စီပါရည်တွေတိုက်လုံနေတော့မနစ်ကစကားတွေကိုငါမတန်ဆဆဈေးနဲ့ရောင်းစားရတယ်အဲ့တော့ငွေလိုတာနဲ့ငါမြန်ကြီးကြီးကထွက်လာမပေးနိုင်လို့အခုလိုဖြစ်တာဒါဆိုနောက်တစ်ချိန်ဦးလေးကငွေတောင်းလို့မပေးနိုင်ဘူးဆိုရင်ရောတိမ်ပါဘောကွာအခုတော့ဒါတော်လေးနမူနာပဲချတဲ့ကိုရှိသေးတယ်နောက်ဆိုရင်ဒီရဲ့ဆိုရဲ့တင်ငဲသားတွေလာအောင်ပါဘာပဲပြေးလို့ပြေးရမှန်းကိုမသိတော့ပါဘူးကွာဘာပဲမှပြေးပြရမလို့တော့ဖားရင်သူတို့ကိုပေးရမယ်ချွေးထက်သူတို့ဘာလို့လဲလို့နှိုက်တော့လိုက်လို့ရှိရင်ရပါတယ်ဖားရင်အပေးရသူတို့ကမျှလို့ရှိရင်ဘာမှပူပြရမလို့ဖားရင်အစ်စေပါမင်းကတော့အပြောချောမွေးနေရတယ်တကယ်တမ်းကျတော့ငါထော်နေထော်နေဖြစ်နေမဲမှမသိတာဟာမြန်ကြီးရဲ့ပြဿနာကိုချုပ်ကတွဲပေးလိုက်တော့အဲ့ဒီကောင်ရဲ့ပြဿနာကိုချုပ်ဘလို့ရှင်းပြမလဲဆိုတာဘာဆောင်ကြည့်လိုက်ပြေဖို့ကမတက်တာတဲ့ဆုံးတော့ငါသားကိုပဲအားကိုးရမှာငါနေနဲ့ဘာမှပြောစရာမရှိဘူး။ဟိုတနေ့ကနေလှုပ်ထားတဲ့ကိစ္စအားလေ။တရွာလုံးမှာငါ့အကြောင်းကြီးပြန့်နေတာပဲ။နေရနေငေါ့တတ်တ်မဲ့အရှက်လိုက်ခွဲနေတာသိလား။နင်းမျက်နှာကကြည့်ဦးမကြည့်ဘူး။ညနာဟုတ်ကွာ။နေငါတော့ခေါ်မနေဘာကိစ္စလာလာတော့โอ้ดิโลว่าดอลลี่แม่จุกค้านเสียแม่ชีมาสุยลาแก่ว่ะดอลลี่มะเลมะเนี่ยค้านเสียชีรอขอรอมะลาอูคู่จำมาเว้ยบางทีซะลาเนี่ยล่ะรออต่อเว้ยดิแม่งาตะมี้เยชั่วตัวได้เยดิอ่ะแม่ห่องนี่บิเยเปียนผิดตัวละโอเคป่ะดอลลี่จะผิดไล่ป่ะเน่เอ๊ะโอ้ไอ้นี่เชิงกันมองมาเลยตะมี้ละสุเลยตินหาตุ้ยล่ะเอ๊ะชีพูดตะมี้อ่ะเยกันมาไม่เข้าใจป่ะอูตะมี้เตชาตินหาอ่ะบ้าเม่เฮ้ไม่ใช่ป่ะဟုတ်ကွာ။ရာ။ငါသမီးလက်စွပ်နေမြင်မိလား။ဟိုကျွန်တော်လည်းခုနကမှရောက်လာတော့လေ။ကျွန်တော်လည်းမတွေ့မိပါဘူး။မင်းနဲ့ငါသမီးနဲ့နှစ်ယောက်တည်းရှိရဲ့ဥစား။မင်းကမတွေ့ဘူးဆိုတော့ဘယ်သူမျိုးသားဖြစ်မှာတော့။မင်းနဲ့ငါသမီးနဲ့နှစ်ယောက်တည်းရှိတာ။မင်းအဲ့လိုယူတတ်သလား။မှန်မှန်ပြောငါခိုးတာမကြိုက်ဘူးနော်။ဟာတော်တော်တော်လေးကျွန်တော်ချက်ချင်းအဲ့လိုတော့မပြောလိုက်ပါနဲ့တော်လေး။ကျွန်တော်အဲ့လိုစိတ်ထဲမရှိပါဘူးဗျာ။ကျွန်တော်ငငယ်လေးကနေအခုချိန်ထိကိုလူများပစ္စည်းကိုစေနာတရာတရားမပါဘူးနဲ့တရားတစ်ချက်တော့ကျွန်တော်မယူဘူးတော့။ကျွန်တော်မယူပါဘူးဗျာ။နမခိုးတာဘယ်သူခိုးမှလဲငါအဲ့ဒီလိုခိုးတာဖတ်တာငါမကြိုက်ဘူးဟဲ့ဒေါ်လေးကျွန်တော်မခိုးပါဘူးဗျာကျွန်တော်တကယ်ပြောနေတာဗျဒေါ်လေးရေတော်စမ်းလာဟဲ့တိတ်မှန်တော့ဗျဒေါ်လေးရာဒေါ်လေးမှဝင်နေလောက်တာဆိုလို့ဒီကောင်တော်နဲ့ရှိတာဒီကောင်ကဘယ်သူခိုးမှလဲဟဲ့လေဒီကောင်နဲ့ရှာကြလားဟဲ့ဟောကျွန်တော်ကြောက်ကြည့်ပါဦးဟာရောက်လောက်ခဲ့ရကွာကျွန်တော်မကြည့်ဘူးငါကတကယ်ဆက်ခဲ့နေဆိုရင်နည်းရလောက်ကိုဖယ်လိုက်ဟာရှင်းလားเยนะมาเยนะเลยซอดဟုတ်တယ်ဒါယန္တနာရဲ့လက်စော့အဲ့ဒါကဖခေါအဲ့ဒါဆောင်းလာHear me out, hear me out
ตะคานจ้าวอ่ะกูจ้าวไม่หมดหรอกครับดีกว่าโหดได้เลยสู้กูจောက်โตละบุได้จักกูไม่ทาบ่ฮู้บ่ครับเปียจนเราไม่คู่อ่ะบ่ครับตะเกยบอกว่าจนเราบ่ชี้ได้เลยปะสันเลยเนี่ยจนเราชันได้มวยนี่มาเล็ดส่องไปจริงรู้สู้จนเราหมึดแต่ไปเอาไว้ท่าอ่ะบ่จนเราม้วนนี่ไม่เอาขึ้นเลยจนเราทิ้งท่าอ่ะบ่ครับจนเราไม่คู่อ่ะบ่ครับหอบไปแล้วครับเนี่ย ဒီကလေးသူ့ချွေးနေဆံနဲ့ဝယ်ထားတဲ့လက်စိုးဆိုတာကျွန်တော်သိပါတယ်ဗျာ။ဟုတ်ပြီဒီဖိုးခွာဆရာတော်ရဲ့အဆုံးအမအောက်မှာနေလာခဲ့တယ်လို့ဆိုတော့ဒီလိုအကျင့်ဆုံးဆရာကြီးဆိုတယ်မရှိဘူးဆိုတာဥက္ကရာကြီးနားလည်ပါတယ်။ဒါဆိုကျုပ်တကူမေးမယ်ကပ္ပရာကြီး။ဒီကောင်ဒီရွှေလက်စိုးဝယ်ထားတယ်ဆိုလို့ရှိရင်အဲ့ဒီရွှေလက်စိုးပေါ့ကြာကျုပ်တို့ဗျာ။ဟုတ်ပါဘူး။ဒီလ
ကျွန်တော်အဲ့လိုဝယ်ပြီးတော့ပြန်ဟောက်လေလမ်းမှာဘယ်မှာချပြောက်တော့မှာကျွန်တော်မရှိချော်ဟဲ့ကဲဟုတ်လားဒီကောင်ဒီလက်စွပ်ခိုးတယ်ဆိုတာလဲပြင်မှာစင်သွားတယ်လို့ထင်ရှားနေပြီအဲ့ဒီကိစ္စဘလို့အရေးယူပြီခိုးခွာရမင်းဆရာတော်မျက်နှာမှမထောက်ဒီကိစ္စကိုတခြားရွာတွေကပြီးသွားရင်လေသိခါကြတယ်ကွာမင်းဒီကိစ္စကိုခိုင်ခိုင်လုံးလုံးတက်တိတ်မပြနိုင်ဘူးဆိုရင်မင်းကိုတပတ်တည်းခြေထုံးခါရလေဟုတ်ကွာကဲ့ရိုက်ကျွန်တော်ဆရာတော်ပြောပြပါလားကျွန်တော်လည်းကျွန်တော်တိတ်ထုတ်ခက်ခဲရတယ်ဆရာတော်ကျွန်တော်နားလည်းမလို့တော့ကျွန်တော်ရဲချောင်းတယ်ဗျာကျွန်တော်ဆရာတော်နားလည်းမရှိအောင်ပြောပြပါဗျာကျွန်တော်တောင်းပြပါကျွန်တော်ပကိုးစွာကပိရိုက်တီးပါလားဗျာတော့ကျွန်တော်ပကိုးအောင်ဗျာကျွန်တော်တကယ်ပကိုးအောင်ကပိရိုက်တီးတယ်ဒီဘာမှမစိုးရင်ကောင်းဆရာတော်လည်းနားလည်းပါလေကွာနားလည်းပါဘယ်ဝရှိလို့ကားတယ်ပြပလိုက်ပါကွာဘာပြတဲ့တုံးပြည်နေနေကြကျောင်းမပြန်လာရင်တော့ခပ်ပြိုးပြိုးနေမယ်ဟုတ်ကဲ့ပါခပ်ပြိုးတော့ဘုရားကျေးဆက်လေကွာဘုရားပြပြောင်းလေကောင်ဖီလိုခါဒါလားရှော့စာကြာပါပဲလားခုကမန်နေဂျာကြီးထင်တယ်ဖိုးခေါက်လေးဒီအရောင်းကခေါက်ခိုင်းနေကြဒါမျိုးတစ်ခါမှဖြစ်လို့ကြာဘူးဟုတ်မဟုတ်ပါမလားဟာအချောင်းမမင်းကလေဖီးကြီးတော့တော်တော်နှောင်းထားတဲ့အာမပဲဘူခေါလိုဖုံကြီးចောင်းတာဘယ်ဟာပတ်စံနဲ့လက်စွပ်ဝဲနိုင်မှာတော့လူမိရတော့မှတတ်တမုံလာဦးလောက်ချင်နေရည်တင်ရွှေစရာကောင်းလိုက်တာဖီးဟင်းဟောလေစင်မအောင်မဲ့ဟဲစင်မအောင်ကြီးရလဲဘာလို့မယောမအောင်နေလို့သူ့ကိုမယုံလေနောက်ကခေါ်မခိုင်းကြနဲ့ငါတော့ဘယ်ယုံမလဲညှမ်းစင်နေတာဟုတ်ငါတော့ဒီကောင်ခေါ်မခိုင်းမှုအိမ်ကိုမာပြီးပါပြီဒီကောင်ရွာခိုင်းတဲ့အလုပ်ကိုလုပ်ဖုံကြီးចောင်းကထမင်းကိုစားသေပေါ်အိတ်သေနာစားတဲ့ကောင်ဟာဟုတ်ပါတော့ဒါတော့မှလက်ပုလက်ချက်မီးလို့တော်သေးတယ်အတူအစာလေးတွေမတာပြောလေခုံးကြီးချောင်းမှဝတ်ထားတာဘလောက်တောင်မများလို့ပြီလဲမသိဘူးဘာပဲဖြစ်ဖြစ်လေဒီကောင်ခြေစောလက်စောရှိတော်ငါတို့ကြီးသိထားပြီဆိုတော့တို့တရားတော်သတိတော်ထားရမယ်ဟာဟုတ်တယ်ဟုတ်တယ်ခင်ဗျာဖတ်ရှင်နေမှာရဲမွန်းကျက်ငါမင်းကိုရှင်ဖွင့်နေငါရင်သားရဲ့လက်စုပ်ကိုခိုးတယ်မင်းတိရလေကွာငါငငယ်လေးကလူများရဲ့ပစ္စည်းကိုအတူတချောင်းတော့ခိုးတဲ့သူတယောက်မဟုတ်ပါဘူးအဲ့ငါရင်သားရဲ့လက်စုပ်ကိုခိုးရတယ်ကွာရောငါလူချင်တာအဲ့ဒါမဟုတ်ပါဘူးကွာငါရင်သားရဲ့နှလုံးသားမရှင်တဲ့အချစ်ကိုလိုချင်တာအခုကငါလုံးဝမလိုချင်တဲ့ရှင်တဲ့အမိုးတွေငါ့ကိုပေးရကွာငါရက်ခက်သားတဲ့တကယ်ကြီးကငါမလိုချင်ဘူးကွာအဲ့မိုးတွေကိုငါမလိုချင်ဘူးတကယ်ကြီးကငါမလိုချင်ဘူးကွာ